Ghost Story World Channel ကိုချစ်ခင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါရှင်။ဒီကနေ့ရဲ့ Ghost Story World Channel ကနေထုံးလင်းတင်ဆက်ပေးချင်တာကတော့စာရေးသူပညာတိပရေးသားထားတဲ့နတ်လောင်အိမ်မသေလာရက်ခဆိုတဲ့စိတ်ဝင်စားဖွယ်ရာအပိုင်းတစ်ခုထုံးလင်းတင်ဆက်ပေးမှာဖြစ်ပါတယ်။ဒီတော့ကျမတို့ရဲ့ဇာလောင်စားလိုက်ပါတော့မယ်။ကျမတို့ခိုင်ပါရှင်။ရာသီဥတုဆိုးဆိုးဝါးဝါဖြစ်မနေသေးတော့လေ။ဒီအချိန်မျိုးမှာတော့ခရီးသွားရန်မသင့်ပေ။အချိန်ကမိုးဦးကျရာသီဖြစ်ပြီးတော့မိုးကတဖွဲဖွဲရွာလိုက်တဲတဲမဲမဲရွာလိုက်ရှိနေတာ။သွားမဲ့ချိန်ကနေဝင်ရီတရောချိန်ဖြစ်ပြီးတော့သွားမဲ့လမ်းကတော်လမ်းဖြစ်ပြီးတယ်။သူမှသွားမဲ့နတ်လောင်အိမ်တော်လမ်းမှာနာမည်ကြီးလာတယ်။တခြားတော့မဟုတ်ပါဘူး။အဲ့ဒီလမ်းခရီးမှာမောင်ခိုသွားတဲ့သူတွေမကြာခဏအသက်ခံရတဲ့နေရောင်။သို့တော့ညာဝင်းသူအနေနဲ့မသွားလို့လည်းဘယ်နေနေမှမဖြစ်ပြီ။ဘာလို့လဲဆိုရင်တော့ညာဝင်းသူမှာမိခင်မရှိဘဲနဲ့ဖခင်နဲ့သာနေရတဲ့သူ။ဖခင်ဥတာတော်မှာခြံဆိုင်ပြိုကျင်းလုပ်ငန်းကိုလုပ်ကင်ကတားဖာနေရဘဝကိုမပူမပင်နေရအောင်လို့လုပ်ကင်ကျွေးမွေးခဲ့တယ်။အခုတော့ညာဝင်းသူရဲ့ဖခင်ဥတာတော်တယောက်အိယာထမပလန့်နေတာနဲ့သတိမေ့နေကြပြီ။နေ့လယ်ပိုင်းကကုန်းချံတစ်ခုတွင်းကိုဆင်းရမှပိုးထိခံလိုက်ရချင်တာဖြစ်ပြီးတယ်။ဘလို့မွေမျိုးကိုင်းလိုက်မှမသိစေကမူအစိတ်တက်ပြီးတော့သတိမေ့နေတာ။အဖေတစ်ခုသမီးတစ်ခုရှိတဲ့ဘဝမှာဖခင်ဖြစ်သူအဲ့လိုဖြစ်လာတဲ့အခါမှာတော့ညာဝင်းသူမှာခြေမကင်မိလက်မကင်မိဖြစ်နေလေတော့တယ်။တကယ်လို့အဖေသာတည်သွားရင်ဆိုတဲ့အတွေ့အကြုံသူမကိုများစွာနှိပ်စက်လျက်ရှိနေတာ။ညာဝင်းသူတို့နေထိုင်တဲ့ရွာမှာကလိန်အောင်ရွာဖြစ်ပြီးတယ်။ကလိန်အောင်ရွာဟာတနင်္သာရိုင်တိုင်းဒဝေခရိုင်ရေပြူမြို့နယ်မှာရှိတယ်။လွတ်လပ်ရေးရာပေးစားခေတ်ကာလအဲ့ဒီကနေပြီးအခုလိုမျိုးစီကားတဲ့အသွင်မရှိသေးပေတန်မှန်ရွာလေးတက်ရွာများသာရှိနေသေးတော့တယ်။ညာဝင်းသူတို့တာဖားမှာခြံဆိုင်ပြိုကျင်းလုပ်ငန်းနဲ့အသက်မွေးကြတယ်။သူတို့ရဲ့ခြံမှာတခြားသီးပင်စားပင်တွေပြင်ကုန်းချံတွေလည်းရှိနေတယ်။ကလိန်အောင်ရွာမှာမောင်ခိုလုပ်ငန်းတွေတွင်ကျလာတဲ့ချိန်ကဥဒါရုံတယောက်လေးအဖော်ကောင်းတဲ့အတွက်နေဆက်ဘက်ကိုသွားမောင်ခိုလုပ်ကိုလုပ်ခဲ့တယ်။ဒါပေမဲ့နေဆက်ဘက်မှာလူရည်လေတွေရဲ့ဂုတ်သွေးစုပ်ချဲလေကျန်းတွေကြောင့်အမြင်မရပဲဖက်ဖက်မောရီတာပြင်ခဲ့တယ်။တချို့ဆိုရင်တောင်ကျန်းသူတွေနဲ့တွေ့လူရက်ခံရခြင်းအစိုးရစစ်တပ်နဲ့တွေ့ပြီးအဖမ်းခံရတဲ့အတွက်အရင်ဦးဆုံးဘဝပြေးရတဲ့သူတွေလေးအများအပြားရှိကြတယ်။ဒါကြောင့်နောက်ဆုံးအဲရီမောက်ကိုလုပ်ကိုဆုံးလောက်ကမိမိနေရက်မှာပြန်ခြံဆိုင်စားချင်တာဖြစ်တယ်။အခုတော့ဥတာတော်တို့ရောခြံထဲမှာပို့ထိလိုက်တဲ့အတွက်သတိမရတော့ဘူး။ညာဝင်းသူမှဖခင်အဲလိုဖြစ်တဲ့အခါဘလို့လုံးဝမလဲမသိတော့ဘဲနဲ့ခြေမကင်မိလက်မကင်မိဖြစ်နေတာ။အဲရီချိန်ကကလိန်အောင်ရွာမှာစေကူတာပေးမဲ့စေပေကဲမရှိသေးဘူး။ဥတာရုံတရားပုတ်ထိခရရတဲ့ဆိုတဲ့တဲ့င်ချတဲ့အတွက်အိနီနာကျင်းတွေကလမ်းရောက်ကြိရှုကြတော့လေသူတို့တွေလည်းစိတ်မကောင်းရုံမှလွေပြီးဘာမှမတတ်နိုင်ကြပြီ။ဟဲ့ညာဝင်းသူဒီတိုင်းကြည့်နေအစိတ်တက်ပြီးတော့နှစ်ဖေးတည်သွားလိမ့်မယ်။ဘလို့လို့ရမလဲအမရေရွာထဲမှာစေးစရာလည်းမရှိမွေးစရာလည်းမရှိနဲ့ကျမဘသူ့ကိုသွားခွာမှလည်းရေမနေ့ကကြားတာတော့အင်းပြရွာမှာမွေးနိုင်တဲ့စေးစရာတရားရောက်နေရဲ့လို့တဲ့င်ချတာပဲ။စေးစရာရှိရဲဆိုရင်ကျမသွားခွာပါမယ်။ဟေးမဟုတ်တာဒီချိန်ကျမှဒီလန်းကိုနင်တယောက်တည်းသွားလို့ဖြစ်ပါမလား။အိုးဘာကြောင့်မဖြစ်ရမှာလဲ။ကျမဖေအသက်ထက်တော့ဘာမှအရေးမကြီးပါဘူး။အဲ့ဒီလန်းကနေကင်းကြောင်တောင်တောင်အသွားလာမလုံဝင်ကြတာ။နင်သွားလို့မတင်ဘူးထင်တယ်နော်။ခတ်တာလည်းဒီချိန်မျိုးမှာဒီလန်းကသွားမယ်ဆိုနေတယ်။ဘသူကမှအဖော်လန်းဝင်ကြမှာမဟုတ်ဘူး၏။ကျမအရာတွေမကြောက်ပါဘူး။ဆရာရှိရဲဆိုတာသိကြရဲဆိုရင်ကျမတယောက်တည်းသွားမှာပါ။ကျမသွားနေတော့အဖေကသာကြည်ထားပေးကြပါဦး။နင်လန်းရောသိရလားဟဲ့။အယောက်ပါမရှိတော့တိတ်မတည်ပါဘရဲ့အဘသည်ပြောပြပေးပါနေဒီယာသွားရင်ကလိန်အောင်ချောင်းတရောင်အရင်ကူရလိမ့်မယ်တရာအနောက်ဘက်ကန်ရောက်တာနဲ့တော်လန်တိုင်အနောက်ဘက်ကိုသွားမယ်ဆိုရင်နတ်လောင်အိမ်လမ်းဆုံးကိုရောက်သွားလိမ့်မယ်အဲဒီလမ်းဆုံးနေရာမှာရေပူရင်းတစ်ခုရှိတယ်ကြပလူရုပ်တစ်ခုတွေ့ရလိမ့်မယ်ကြပလူရုပ်ကိုတွေ့ပြီးရနဲ့အနောက်ဘက်ကိုသွားတဲ့တော်လန်တိုင်သွားရင်အင်းပြရွာကိုရောက်နိုင်တယ်လေလမ်းညွန်ပေးတဲ့အဖိုးကအဲဒီလောက်သာပြောတော့လေသူ့မှာပြောစရာစကားကြံနေအောင်မယ်ဆိုတာညာဝင်းသူရဲ့စိတ်ထဲမှာတွေ့လိုက်မိတယ်။ဒါပေမဲ့မတတ်နိုင်တော့ပါကြီး။ဆရာမခေါ်နိုင်တော့တေမင်းလက်ကိုအရာတော်မဲ့ဖခင်အချိန်နေထက်တော့ညီတိအန်ဒီကမှအရေးမကြီးတော့ဘူး။ဒါကြောင့်သွားရင်ပြင်ဆင်လေတော့တယ်။အဲလိုပြင်ဆင်နေစမှာအိနေချင်းအဖော်တယောက်ကဟဲ့ညာဝင်းသူနေအင်းပြောက်တယောက်ထဲသွားမလို့လား။ဟုတ်တယ်။တယောက်ထဲသွားလို့ဖြစ်ပါမလားဟေ။တယောက်ထဲမသွားစေချင်နေမလိုက်ခဲ့ပါလားဟာ။အမလီမလိုက်ဝင်ပါဘူး။အဲ့ဒီသွားမယ်လမ်းမှာရှိတဲ့နတ်လောင်အိမ်လမ်းဆောင်နေရာမှာလူရင်းအစုလိုက်ပြုံလိုက်အသက်ခံရပြီးတော့တစေတဲရီရှိရနေမသေးဘူးလား။ငါမကြောက်ပါဘူး။နင်တယောက်ထဲတော့မသွားပါနဲ့ဟဲ့။ငါ့အိမ်မှာမွေးထားတဲ့တောင်လုံးကျော်အဖို့ခေါ်သွားပါလား။
ခွေးရကောင်လာပါတော့တော်သေးတာပေါ့အဲလိုပြောရမျှဝင်းသူမှဘာမှမပြောတော့ဘူးအဲရိခာမိန်းကလေးကသူ့အိမ်မှာမွေးထားတဲ့ခွေးရကောင်ကိုခေါ်လာပေးနေတော့တယ်မြဝင်းသူမသူ့ရဲ့စိတ်ကိုတင်းလိုက်ပြီးမိုးရွာတွေမှာပဲအိမ်ကနေစားထွက်တယ်။သူမစိတ်ထဲမှာတခြားဘာမှမတွေးမိအောင်ကြိုးစားရင်းနဲ့အင်းပြားရောက်ရင်သာစိတ်ဆောနေတာ။ဒါအပြင်သူမရောက်သွားတဲ့ချိန်မှာဆေးဆရာနဲ့တွေ့ပါစေလို့သာဆုတောင်းနေမိလေတော့တယ်။မြဝင်းသူတယောက်ညာဦးပိုင်းချိန်မှာအင်းပြားရွာကိုရောက်သွားတယ်။အဲဒီရွာမှာငှက်ပြားရောဂါကြောင့်အသေးအံဖြစ်နေတဲ့လူနာတအုပ်ကိုဆေးကုပေးနေတဲ့ဆေးဆရာကြီးဥပန်ကောင်းနဲ့လည်းတွေ့ရတယ်။ညာဝင်းသူကအကျိုးအကြောင်းပြောပြတဲ့အခါဥပန်ကောင်းကဒီနေ့ညတော့အဘဘယ်နည်းနဲ့မှလိုက်နိုင်မယ်မထင်ပါဘူး။ကျမဖေရဲ့တက်ကိုကဲတင်ပေးပါဆရာကြီးရဲ့။ဆရာကြီးမကင်အသက်ရှင်နိုင်စရာမရှိတော့ဘူးလေ။ခတ်တာကဒီမှာကုသပေးနေတဲ့လူနာဒီတညတော့စောင့်ကြည့်ပေးရမယ်အနေထားမျိုးဖြစ်နေတယ်။သူ့ကိုဒီတိုင်းထားခဲ့ရင်လေသူလည်းအသက်ရှင်စရာလည်းမရှိတော့ဘူး။ဒါဖြင့်ဘယ်လိုလုပ်ရမလဲဆရာကြီးရဲ့။ဒီကနေ့တညစောင့်ကြည့်ပေးလို့ဘာမှမဖြစ်ဘူးဆိုရင်တော့သမီးတို့ရောအဘလိုက်နိုင်ပါတယ်။ထထတမီးရဲ့ဖေကဘယ်ချိန်လောက်ကပိုးထိခင်ရတာလဲညနေ3နာရီလောက်ချိန်လောက်ကပါအချိန်ခါနဲ့တွက်ကြည့်ရင်တော့ပျော်ခါမရှိပါဘူးစုံတိုက်နှက်တိုက်လည်းမဟုတ်ဘူးတာမန်အစိတ်ရှိတဲ့မွေးကောင်ကြိုက်တာပါအခုသတိမရသေးဘူးဘယ်လိုလုပ်ရမလဲဆရာကြီးတမီးကလျောင်ကနေတယောက်ထည့်လာခဲ့တာလားဟုတ်ပါတယ်ဒီမှာညာရီပြီးမှပြန်ပါလားကျမမိတ်ပါဘူးအခုညာရင်းချင်းပဲပြန်ပါပါဒီလိုပြန်ပါလေးဖြစ်နေမယ်ဘာကြောင့်လဲဆိုတော့မွေစိတ်ထိထားတဲ့လူနာကိုအချိန်ကြာရင်ဒီတိုင်းထားလို့မသိမှုကိုဒီတော့ဘယ်လိုလုပ်ရမလဲဆရာကြီးတမီးပြန်သွားရင်ဒဏ်ရာရထားတဲ့နေရာကိုဓာတ်အောင်မိခင်ပြီးတော့ခွဲထုတ်လိုက်ပြီးရင်ဒီဆေးရွက်ကလေးကိုဒဏ်ရာပေါ်မှာအုပ်တင်ထားလိုက်ပါဒါကမွေနိုင်တဲ့ဆေးရွက်အစိတ်မှန်သမျှနိုင်တယ်ဒီဆေးရွက်ကိုဒဏ်ရာပေါ်မှာအုပ်ထားလိုက်ရင်အမဲရောင်ပြောင်းလာလိမ့်မယ်အဲလိုပြောင်းလာပြီဆိုရင်နောက်နူတွေမှာနှစ်ထားလိုက်အမဲရောင်အစိတ်ရည်ထွက်သွားလိမ့်မယ်အဲလိုလုပ်ပေးထားရင်တဖြည်းဖြည်းနဲ့သတိပြန်ရလာပါလိမ့်မယ်ကျေးဇူးတင်ပါတယ်ဆရာကြီးရေဒါလို့ပြောဆိုကပြန်ရန်ပြန်လေတယ်သူမပြန်ရန်ပြန်တော့အင်ရှင်တွေကလမ်းတည်တဲ့ကလေးတယောက်ကိုအဖို့ထဲပေးလိုက်သေးတယ်ကလေးကတော့အဲ့ဒီအချိန်မျိုးမှာအပြင်ကိုထွက်ချင်ရမရှိဘူးဒါကြောင့်အင်တန်တန်ဖြစ်နေရမိဘတွေကအတင်းထဲပေးလိုက်တဲ့အတွက်ခမောက်တလုံးကိုစောင်းမိုးကဖြန်စားတစ်ခုကိုခြုံပြီးလိုက်ခဲ့လေတော့တယ်မြေတို့ပင်ဖြစ်စီအဲ့ဒီကလေးအဖို့ပါလာတဲ့အတွက်အတန်အသင့်တော့အားရှိတယ်ရှေ့မှာမြင်နေရတဲ့လမ်းကနက်လောင်အိမ်လမ်းစုံကိုရောက်နိုင်တဲ့ခြံလမ်းပဲအဲ့ဒီလမ်းကတော့ရောက်နိုင်ပါ रे မင်းရမလိုက်တော့ဘူးလားဒီချိန်မှာဒီတော့လမ်းကဘယ်သူမှမသွားဝင်ကြဘူးကျွန်တော်လည်းမလိုက်ဝင်ဘူးဒီလိုပြောကနောက်ကျောင်းကိုပြန်လဲသွားလိုက်တော့တယ်ညာဝင်းသူစိတ်ထဲမှာသူမရောက်ရှိနေတဲ့နေရာတဝိုက်မှာပုံမူပြီးတော့မှောင်မိုက်သွားတယ်လို့ထင်မိတယ်ဒါပေမဲ့မတက်တာတော့ဘူးလေဒီချိန်ကြီးရောက်တော့မှနောက်ကျောင်းကိုပြန်လဲလို့ဘယ်နည်းနဲ့မှဖြစ်တော့ပြီသူမရဲ့အပေါ်ကြီးအင်းကြီးအိတ်တွင်မှတရုတ်တေထဲလာတဲ့တိရွံလေးကိုလက်နဲ့စမ်းကြည့်ပြီးရင်တော့ဆော့ဆော့အဖော်ပါလာတဲ့ကလေးလမ်းညွန်ပြီးတဲ့လမ်းရှိရာဘက်ကိုခြေလမ်းမှန်မှန်နဲ့လာခဲ့တယ်။အဲရီလန်တဝိုင်းမှာလေအမောင်ရိပ်တွေရှိနေသည်ဟာတကြောင်တောင်ရိပ်တွေရှိနေသည်ဟာတကြောင်ကြောင့်ပို့ပြီးတော့မှောင်နေလို့စိတ်ထဲမှာထင်နေမိလေတော့တယ်။ဒီလိုနဲ့မကြခင်မှာမြောင်ဝင်းသူမှာသူတို့ရဲ့မှာနာမည်ကျော်လာတဲ့နတ်လောင်အိမ်လမ်းစုံကိုပြန်ရောက်လာလိမ့်ပြီ။အဲရီနီယာရောက်တော့ကြောက်ဘလူးရုပ်ထုကိုတွေ့ရပြန်တယ်။ဒါပေမဲ့စိတ်ထဲမှာစဝေးစဝါဖြစ်သွားတယ်သူမကလျံဘက်ကလာစဉ်ကအရှိဘက်ကိုမျက်နှာမှုထားတဲ့ကြောက်ဘလူးရုပ်ထုမှာဒါပေမဲ့လေစိတ်ထဲမှာဇဝေဇဝါဖြစ်သွားတယ်။သူမကလျံဘက်ကလာစဉ်ကအရှိဘက်ကိုမျက်နှာမှုထားတဲ့ကြောက်ဘလူးရုပ်ထုမှာအခုအင်းပြဘက်မှာပြန်လာတဲ့အခါအနောက်ဘက်ကိုမျက်နှာလှည့်နေတဲ့အတွက်ဇဝေဇဝါဖြစ်သွားတာ။ဒီလိုနဲ့ခြေတံကိုကြားလိုက်တယ်။မြဝင်းသူတိတ်တိတ်ချာချာနားထောင်တာနားကြားမလွယ်နိုင်မီ။အဲ့ဒီချိန်မှာပဲတောဆက်မှထွက်လာတဲ့သူမှာအယံမြင့်မြင့်ထောင်ထောင်မောင်းမောင်းနဲ့အသက်အရွယ်ကြီးဟန်ရှိပြီးတော့တကူလုံးအဝဲမဲကြီးတစ်ထည်ကိုဥကောင်းပေါ်ကနေခြေပြားတက်အောင်လို့အုပ်ချုပ်ထားတာအဲ့ဒီလူကြီးကညာဝင်းသူနဲ့မနီမွေရောက်တဲ့အထိရှောင်းလာတယ်သူ့ရဲ့မူရမှာညာဝင်းသူကိုရံမူလိုတဲ့လက္ခဏာမျိုးတော့မတွေ့ရဘူးမနီမွေရောက်တော့မှခမောက်ကိုချော့မြှောက်ပြတယ်သူ့စိတ်ကမူအလင်းရောင်အားနေနေတဲ့အတွက်သူ့ရဲ့မျက်နှာကိုတဲတဲကွယ်ကွယ်တော့မမြင်ရဘူးဒီလိုချိန်မျိုးမှာမင်းကလေးတယောက်တည်းအဖော်မပါဘဲနဲ့လာတာလားဟုတ်ပါတယ်တကယ်တော့ဒီချိန်မျိုးမှာဒီခီးလမ်းမှာအဖော်မပါဘဲနဲ့ခီးမသွားတဲ့မူကလျောင်ဘက်ကိုသွားမလားဟုတ်ပါတယ်ရှင်ကျုံလဲအဲ့ဒီဘက်သွားမလို့စကားပြောဖို့ရတာပေါ့ကျမအဖေပို့ထိပ်ပြီးတော့အစိတ်တက်နေလို့ဆရာသွားခေါ်တာပါရှင်ဆရာမပါလို့တယောက်တည်းပြန်လာတာပါမင်းကလေးရဲ့တက်တီကိုတော့ချေချွတ်မိပါတယ်ဒါပေမဲ့ပရလောကသားရေးဆိုတာမမြင်ရပေမဲ့ကိုယ့်ရဲ့ပတ်ဝန်းကျင်မှာအများကြီးရှိနေရပဲလေကျမလည်းကြောက်တာပါပဲကြော်ပြီမဲမင်းကလေးရဲ့ခံစားချက်ကိုကြောက်စားနာမိပါတယ်ကျုံလဲတခါတော့ကအခုလိုခံစားချက်မျိုးခံစားခဲ့ဖူးပါတယ်လေ
တပည့်ပရလောကသားတွေကိုတွေ့ခဲ့ပူတာပေါ့နော်ကျုံလဲလွန်ခဲ့တဲ့နေ့တော်ကြတော့ကဒီလန်းဆောင်နေရာမှာထူထူဆန်းဆန်းဖြစ်ပြန့်တွေနဲ့ကြုံတွေ့ခဲ့ရပူတယ်လေဟမ်ဘလို့ဖြစ်ပြန့်မျိုးလဲအဲ့ဒီခါမှာတော့သူမနဘေးမကက်ရှောင်းလာတဲ့လူကြီးကကျောင်းမဖွေရကောင်းတဲ့အကြောင်းအရာတချို့ကိုပြောပြလေတော့တယ်တကယ်တော့အိနေညကျုပ်တို့၅ယောက်စလုံးအတွက်ကတော့ကန်ဆိုးမုံမောင်ကြခဲ့တဲ့ညပါပဲရက်ဆက်ကြမ်းကြုတ်တဲ့တောင်ချမ်းသူတွေရဲ့မျက်လုံးတွေကိုကျုပ်မျက်စိထဲမှာအခုချိန်ထိမှတ်မိနေသေးတယ်လေနဘေးနာမှာဘေးကျင်းရှင်ကရှောင်းလာသူထံကနေအဲ့ဒီစကားကြားရတဲ့အခါမြောင်ဝင်းသူမှာအချိန်လေးကိုသဘောပေါက်သွားပြီးညစွာထိတ်လန့်ကြောက်ရွံ့သွားလေတော့တယ်ဒါဖြင့်อุ๊ยอ่ะไอ้ไอ้เฉยมาอัตถขันได้อ่ะป่ะเนาะแม่มาดิอัตถ่นနေတဲ့เฉยเนี่ยเตยซ้องตัวได้เฉยနှစ်ခုရဲ့ဈာကလာဟာစက္ကန့်ပန်းလောက်တာမကြပါဘူးလေဘင်းကိုဓာတ်နဲ့လှိဖြက်လိုက်တဲ့เฉยကနာကျင်မှုဝေဒနာပြင်းပြင်းထန်ထန်ခံစားရတာပေါ့လေအသက်ထွက်သွားပြီးရဲ့နောက်ပိုင်းမှာတော့အဲ့ဒီဝေဒနာတွေကဘာဆိုဘာမှမကြံခဲ့တော့ဘူးကျုပ်လေဘင်းမှာအဲ့ဒီတရားအခုထိရှိနေသေးတယ်ဒီမှာကြည့်ပါလားအဲလိုပြောကလေဘင်းမှာပတ်ထားတဲ့အဝင်မဲကြီးကိုဖယ်ပြလိုက်လေတော့တယ်။မြဝင်းသူကအမလီလို့ကြောက်လန့်တကြအော်လိုက်တယ်။သူမရဲ့ကြောက်လန့်တန်ကပတ်ဝန်းကျင်တဝိုင်းမှာအတော့ကိုကြဲကြဲလောင်လောင်ပေါ်ထွက်သွားရာပတ်ဝန်းကျင်မှာအိတ်တန်းတက်နေတဲ့ငှက်တဲ့တရိတ်ဆန်တွေအလန့်တကြထပြန်ထွက်သွားလေတော့တယ်။မကြောက်ပါနဲ့။ကျုံမင်းကလေးကိုဘာမှမနှောက်ယှက်ပါဘူး။အခုလိုလိုက်လာတာလေမင်းကလေးတို့အဖော်ရောင်လိုက်လာပြီးတာပါ။တကယ်လို့ကျုံမပါဘဲနဲ့ဒီလိုချိန်မျိုးမှာဒီတောင်းလန့်တယောက်ထဲသွားမယ်ဆိုရင်မင်းကလေးအတွက်ကြောက်စရာကောင်းတဲ့အနောက်ရှက်တွေနဲ့တွေ့ရနိုင်တယ်လေကဲကဲရှေ့ဆက်သွားပြီးတော့ကျုပ်ကတော့ဒီနေရာနေကြော်ပြီးသွားခွင့်မရှိလို့ဒီနေရာမှာပဲကျန်နေခဲ့ပါတော့မယ်ဒီလိုပြောကရက်တန့်ကျန်ခဲ့လေတော့တယ်ညောင်ဝင်းသူလည်းအဲ့ဒီနေရာကနေဝေးတရက်ဝေးဖို့ခြေလန်းတွတ်တွတ်နဲ့သွားရင်ပြန်လိုက်စမ်းမှာနောက်မှကျန်ခဲ့တဲ့လူကြီးကလှမ်းအောင်ပြောလေတယ်ကျုပ်တို့အသက်ခံရတော့ကလေအခုလိုရသည်အခုလိုအချိန်မျိုးပဲမင်းကလေးရဲ့မိုးလေးတဖွဲဖွဲရွာနေပြီးအမောင်ရိပ်တွေဖုံးနေတဲ့ညာဦးပိုင်းအချိန်မျိုးပါပဲ။နောက်မှလှမ်းပြောနေတဲ့အတန်ကိုပဲကောင်းစွာနားမထောင်နိုင်တော့ပဲနဲ့ညာဝင်းသူတရခြေလန်းတသွန်းနဲ့ကလိန်အောင်တရားရှိရာဘက်ကိုလာခဲ့တယ်။အဲဒီချိန်မိုးကတော့တဖွဲဖွဲနဲ့ရွာသွန်းနေစေပါ။ဥပန်ကောင်းမှလည်းလက်ရှိကုသပေးနေတဲ့လူနာအချိန်နဲ့တက်တန်လာတဲ့ခါကျမှတက်ပြင်းချနိုင်ပြီးတော့တယ်။ဒါပေမဲ့သူ့စိတ်ထဲမှာတစုံတစ်ခုအတွက်တော့ကရောက်နေတာ။တခြားမဟုတ်ဘူးမနေ့ကညအချိန်မိုးရွာနေတဲ့အချိန်မှာတယောက်ထဲအဖော်မပါဘဲနဲ့ဆေးဆရာလာခေါ်တဲ့မင်းကလေးကြောင့်မကြာခဏတတိယနေ့ရဲ့အတွက်ကြောင့်သာဖြစ်ပြီးတယ်။ဆရာကြီးဥပန်ကောင်းနေနဲ့အင်းပြရွာမှာကုသပေးရဲ့လူနာတက်တာသွားရတဲ့တပြိုင်နက်တည်းကလိန်အောင်ကိုသွားရန်ပြန်လေတော့တယ်။မိုးကလည်းကောင်းလိုက်တာ။ဆရာကြီးအဖော်မပါဘဲနဲ့သွားလို့ဖြစ်ပါမလား။ရပါတယ်။အင်းပြနဲ့ကလိန်အောင်ကမဝေးလာပါဘူး။ဝေးတော့မဝေးဘူးပေါ့။ဒါပေမဲ့တောထဲမှာလူပြတ်တော့လမ်းမှာတစ်ခုခုဖြစ်မှာစိုးလို့ပါ။ဒါလို့ဆိုရင်လေကျုပ်ကိုသွားမယ်လမ်းအချိန်လေးကိုနနဲ့လောက်ပြော့ပြပေးပါဦးဒီဘားနေအရှိတ်ဘက်ကိုသွားတဲ့တော်လန်တိုင်သွားမယ်ဆိုရင်နတ်လောင်ရင်လမ်းဆောင်ကိုရောက်လာပေးမယ်အဲ့ဒီနေရာရောက်တဲ့အခါကြောက်ဘလူးရုပ်တုတခုတွေ့ရနိုင်မယ်လေကြောက်ဘလူးရုပ်ရှိတဲ့နေရာရောက်တဲ့အခါဘလူးရုပ်မျက်နှာမူထားတဲ့လူသွားလန်တိုင်သွားရင်ကလိန်အောင်ချောင်းကုတရာကိုတွေ့ရနိုင်မယ်အဲ့ဒီတရာကနေတဖက်ကန်းကိုကူးလိုက်လို့ကလိန်အောင်ကိုရောက်ပါတယ်ဒါပေမဲ့ဘာဖြစ်တယ်လဲစက်ပြောပါဦးအဲ့ဒီနေရာတဝိုက်ကတော်ကျန်းနေအဖော်မပါဘဲတယောက်ထဲသွားလို့မကောင်းဘူးဒီတော့တော့စိတ်မပူပါနဲ့ကြုတ်သွားဝင်ပါလေဒလိုပြောဆိုနှုတ်ဆက်ကမိုးတဖွဲဖွဲရွာသွန်းနေတဲ့ချိန်မှာပဲအင်းပြကနေစတင်ထွက်ခွေလေတော့တယ်လမ်းခရီးတစ်ဆောင်လုံးညီသေးအနောက်ရှမ်းမှမတွေ့ရပဲနောက်ဆုံးမှာတော့နတ်လောင်အိမ်လမ်းဆောင်နေရာကိုချော်ချော်မမော်ရောက်သွားတယ်အဲ့ဒီနေရာမှာတော့လူတယောက်ထိုင်နေတာသူရှောက်လာတာမြင်တော့အဲ့ဒီသူကဗျို့ဆရာကြီးမိုးလေတဲနေတော့ဒီမှာခဏတစ်ဖြုတ်လောင်ဝင်နာပါအောင်လားဗျာဒလိုနဲ့ဥပန်ကောင်းကလည်းအကြောင်းသိလို့တဲ့အတွက်အဲ့ဒီတည်းရှိအောင်ရှောက်သွားလိုက်တော့တယ်။မိုးကလည်းရွာလိုက်တာဗျ။ဟုတ်တယ်ဗျ။ဒီအချိန်မျိုးမှာခေးသွားလာလို့တိတ်မကောင်းလာပါဘူး။ဒါတက်ခမရဘေးကိုသွားမှလေ။ကလိန်အောင်ကလူနာတယောက်ကိုစေးကူပေးလို့သွားမလို့ပါဗျ။အော်ခမရစေးစရာတယောက်ကိုဟုတ်ပါရဲ့။ဒါတက်ကလိန်အောင်ချောင်းကူတရာရှိတဲ့ဘက်ကိုဘယ်လန့်ကနေသွားရကလေးဗျ။ဒီလန့်ကသွားပါရဲ့။ဒါပေမဲ့သွားလို့မရနိုင်တော့ဘူး။ဘာဖြစ်လို့ပါလဲ။ချောင်းရည်တိုက်စားရနဲ့တရာပြိုသွားပြီဗျ။ကျုပ်ကမနက်ပိုင်းကမှအဲ့ဒီဘက်ကပြန်လာတာ။အော်ခမရဆေးဆရာတယောက်ကိုဟုတ်ပါတယ်။ဓာတ်ထက်ကလိန်အောင်ချောင်းကူတရာရှိတဲ့ဘက်ကိုဘယ်လန်းကနေသွားရတလေဗျ။ဒီလန်းကသွားလို့ရပါတယ်။ဒါပေမဲ့သွားလို့မရနိုင်တော့ဘူး။ဘာဖြစ်လို့ပါလဲ။ချောင်းရည်တိုက်စားရတဲ့တရာပြိုသွားပြီဗျ။ကျုပ်ကမနက်ပိုင်းကမှအဲ့ဒီဘက်ကပြန်လာတာလေ။ဟင်ဒါဖြင့်ဟိုဘက်ရအောင်ဘယ်လိုများကူရပါမလဲ။ခမရဟိုဘက်ကန့်ရအောင်ကြုံလန်းညော်ပေးလိုက်ပါမယ်။
周边的人你打多吧。这边人在多耶，雷塞的口口要多了没？哎，雷塞嘛，格罗德玛的要是的，走那没标标，来不开来没收耶，都往来不背完了没？走那没呀，对那也卡吧。啊，可乐姑娘别呀，这就对嘛了呀。这就等下么六八五，可以多多趁着没，得六百姑娘别呀嘛不。这阵，他们家后院边耶，地两天变了嘛啦。啊，对，查了么表奶的哟。得查给啥么修水呢？地两边变了嘛呗哩。得流水呢，流走马来城了吧？八秒八哩。格林奥阿变了耶，啊，没打的被打了，我给背吧啦，走不散背来吧没。艾瑞这个查了嘛，五万高嘛，啊，奶奶也没得流水了哩。都是干么？都话张勇的都么好带着，啊，没呀别多在那么水呗。回来啦了，也没几把哦。大伯妹走遍了来城呢，看伢那乱呢耶，不留老板么嘞？给啥么水吧哦？走的差段的路，路真乱的个耶，看伢回来的阿没大队伍，后不路张勇的，单列马达催他给比吧，搞嘛比？回来给比吧没？小我的在，阿没大的味道，阿木不雅的，在那阿木看伢动静也动嘛。这路表哥毕业在五万高阿烂右边，一车狗车来里头嘞，比如艾瑞都个老三，在对岸的边出去里头让。这路呢，干啥狗要到了？路沿路在没对岸边呢，这边从那里打，突然刷新你嘞。五万高阿干啥干的一单边，厚厚的在那阵，这怕干嘛过来里头生活，你要里头嘞？谁是伢嘞？再来打罗马里右边，第三嘞，格罗他妈跑到个伊阿莫尼地嘞。这个老大礼貌也阿龙提供在马边，跑到家阿爷爷到你阿说了木马不好，得查格罗里面是老大，都里面是伢啦，阿爷要找你的。得罗罗千千表皮感冒个得断查里头嘞，五万刚十天嘛，阿瑞托瑞个这边因表皮断查没托瑞六天来哒，雷伯马罗里感冒得断一卡，雷德马个干啥嘛变快嘞？格罗里，看哪里吧哦，阿爷记录好把干我来边些，表皮手手内干啥个生暖嘞？都生了老命了，格罗里亚刚变个比的，哎罗变个比老命，谁他妈接受得了？五万刚啊，格罗他妈有烂子来的卡马罗，卡马万子上台一转，人哪个米亚比？阿库罗变靠比亚接受得嘛的鬼，格罗里亚不老比亚么哩？这么配比吧？哎罗阿达卡欧内变表一转，哎他妈阿最没事的变个偷来的，六万宝马被电他来吧？这罗表一转。这个看我妈没事个，准备常来的。艾瑞他妈，谁是也不在那边，你也不言不拉撇的转。五班刚说他妈，所以是阿奶奶问来的。说实话，路里表达的路，格罗的妈妈阿也没那样说的。谁是也在那边的呢？这里他比较古巴怪，不到的啥礼貌多麻烦。他们也在那的这样来的呢？大张走张么滴滴拉撇没？走那边啊，跑中路口的，今年的外嘛，走个么滴也都没收边。格罗卡萨拉阿多扎马维，礼貌路对列都这样嘛么事的哦。这个路阿库内礼貌比对面说，他们也把他们送偏马维。哎罗阿爷母女的阿丹在这呢烂掉了呀，五万港里，那他爸妈特别容易表老维。这路呢五万港啊，李万对我们对面打这了呀，谁的呢用你的，你要对一个对呀的。艾瑞卡扎马，你口大个阿拿查他的阿爷母女的路的呀，老看你的礼貌嘛，阿婆么爸爸，这样太来了没在嘛？安尼也没跟张学明理了嘞，都当嘞五万高嘛，张勇在都这样多么好把子。这个路，我们用嘞买嘞安迪嘞张队老爸个，白帮白尼东边阿们苏老嘞，走点山山塔里嘞。阿丹张老格罗的妈个，西边大汉嘞，日口大少端尼也来丢烟来皮，看这个边个，看到这看皮一转，脑上都怕干我腰端嘞。五万高个感冒得来得卡，格罗里个干阿尼边穿垮端上，我来么干腰端嘛。格罗德玛跑到家，都上他的卡马玩过，阿爸妈在那边，都冷静了呀，都阿来边境内阿姐在收纳哩。艾瑞卡在嘛，手边身边撇你的，格罗德玛跑到手头也捏那个，你也来着哩。格林奥亚玛娘问突然你应我要得钱吗？乌达中也钱你吗？谁查的？你他没有事的呗？乌班刚马来的在表楼台转，阿达么得提到哩，他的刚说没亚的呗？有大人也请你们刚来的转，阿爷张十八个阿公爷被男人阿三代拉上的家人，你们弄嘛嘞？阿舅妈辈谁得大爷压断了让？你们说这个没有弄东样嘛？伢问都呢，得原来大人撇撇，开门也你家里的。阿舅老请不到一个个家养老不用，怎么撇得过给准备给的转？这是他妈的下一页。下一条的请不到一马拉给他说，本来拉给他嘞。
ဒီမဲတောက်ဟင်းချက်စားပြီးတညာလုံးဖဲဆက်ရိုက်ကြတာပေါ့ကွာဒီလိုချင်းချင်းပြောဆိုကသဘောကျစွာနဲ့ရေမောနေတယ်အဲ့ဒီလူတစုမှတခြားသူမဟုတ်ဘူးအဲ့ဒီပတ်ဝန်းကျင်တဝိုင်းမှာမောင်ခုကုံကူးနေကြတဲ့လူတွေဖြစ်ကြပြီးအယောင်ဝယ်ကိစ္စပြီးတဲ့ချိန်မှာအချင်းချင်းချင်းပြီးဖဲရိုက်နေကြကြတာဖြစ်ပြီးတယ်သူတို့တွေအမဲတောက်ချက်ပြုတ်စားတောက်နေတဲ့ချိန်မှာပဲတကိုင်းတွေလုံရမ်းနေတော့လေအကောင့်ထဲမမြင်ရဘဲနဲ့ဇဝေဇဝါဖြစ်ရတဲ့အတွက်သူတို့တွေကြောက်ရွံ့သွားကြတယ်ငါအမဲသားတွေပြန်ပြီးပါငါအမဲသားတွေပြန်ပြီးပါဘယ်ဟာမဲသားလာတောင်းနေရလဲအမဲသားဟိကငါတို့စားလို့ကုန်ပြီအစားပြန်ပြီအစားပြန်ပြီစရာမရှိဘူးရှိရတာစားသွားပြီတော့ပြောတဲ့လူကဟင်းအိုထဲမှာအကျွမ်းကျန်နေอยู่စားသွားဖို့အတွက်ပေါ့ပေါ့တန်တန်ပြောလိုက်တော့လေအတိတ်ဘေးကတမျိုးဖြစ်သွားတယ်အဲ့လိုပြောလိုက်တာနဲ့တော်ဆမ်းမမဲမဲတန်ကြီးပေါ်လာပြီးသူတို့ရှိရကိုတလန်းချင်းတူလာတယ်တယောက်ကဟိုမဆိုပြီးအလန်တကြားလန်မျိုးထိုးပြလိုက်ရကျန်တဲ့သူတွေပါလှည့်ကြည့်တာ။ဘာကောင်ကြီးလဲ။လက်ထဲမှာတင်မုတ်ကဲတို့အရာတစ်ခုကိုကင်ထားတယ်။ကျောင်းမဖွဲကောင်းလာတဲ့ပုံမှန်တန်ကြီးကိုမြင်တဲ့အခါကြော်တင်တို့လူစုမှာအထိတ်တလန့်ဖြစ်သွားတယ်။ဒါကြောင့်အရက်တောင်းနေတဲ့သူရောအမဲသားဟင်းစားနေတဲ့သူတွေပါနေရာမှာအလန့်တကြားထပြေးကြရလေတော့တယ်။ကြော်တင်အပါဝင်လူတစုမှာဘေးအန္တရာယ်ရောက်လာတော့မှခြေဦးတရာကိုပြေးကြတော့လေတချို့ကအမောင်ထဲမှာတက်ပင်နဲ့တိုက်မိပြီးတော့လဲသူလေလွဲပတ်ပြီးလဲသူလေတကိုင်းတွင်နဲ့တိုက်မိပြီးလဲသူလေနဲ့အပြိုပြိုလဲလဲဖြစ်နေကြလေတော့တယ်မဲမဲတရံကြီးတွေကပဲတေဆုံသွားတဲ့သူတွေကိုခြေထောက်ကနေဆွဲတောင်းရဲကိုယူသွားလေတော့တယ်တောင်းရဲတဏီယာရောက်တဲ့အခါတဏီယာမှာရက်နေတဲ့အဖိုးတယောက်ကိုတွေ့ရတယ်မဲမဲတရံမှာခြေလန်းတုံသွားတယ်အဖိုးမှာအဝတ်ဖြူတွေဝတ်ဆင်ထားပြီးတောင်ဝေးတချောင်းကိုလက်မှာကင်ထားတာလူရီယိုဘာကြောင့်တက်လာတာလဲကျုပ်အတွက်ပေးတဲ့အစာကိုယူစားတယ်ဒီအတွက်အစားပြန်ပြီးလို့တက်လာတာသူတို့ကသဘောတူပြီးပြီးမှာတော့မင်းသဘောတိုင်းပြုတ်ပြီးတော့ဒါပေမဲ့သူတော်ကောင်းတွေဒုက္ခတွေ့နေတော့မင်းလိုက်ပြီးတော့အကူအညီပေးလိုက်ပါကောင်းပါပြီတော့ပါကြီးအဲလိုပြောတာနဲ့အဖိုးကတောင်းတွင်းကိုပြန်လဲဝင်သွားရာမဲမဲတရံကြီးလေတေဆုံးနေတဲ့သူတွေကိုတောင်းတွင်းကိုဆဲယူသွားလိုက်တော့တယ်တောတောင်ရဲ့မာယာပရိယံတွေကိုမသိပါဘဲနဲ့အပြုံမှုမှချင်းစကားမှချင်းတွေကြောင့်အသက်ဆုံးရရှုံးရတဲ့သူတွေများစွာရှိကြပြီးတော့တယ်ဒီရာအလုံးမှာလေမမြင်ရတဲ့မာယာတွေများစွာရှိကြတယ်။တောတောင်တွေရဲ့မာယာပရိယကိုမသိပါပဲစိတ်ထင်ရလုံးမိမယ်ဆိုရင်တော့မိမိဘက်မှပေးရမိမှာအတတ်မှလွဲ၍တခြားမရှိတော့ပါခြင်း။ဇွန်လလေပိုင်းအချိန်ကိုရောက်လာပြီဖြစ်တဲ့အတွက်မုတ်တောင်မိုးကအချိန်အဟုန်နဲ့ဝင်ရောက်လာပြီဖြစ်ရာတနင်္သာရီကမ်းရံတခြားဒေသတွေမှာမိုးဆဲတဲ့အချိန်ဟု၍မရှိတော့ပေ။အဲဒီအချိန်မျိုးမှာနေမောင်တို့မှခရီးထွက်ရန်အတွက်ပြင်ဆင်လျက်ရှိနေပြီ။နီမောင်ပစ္စည်းတွေပြင်ဆင်နေတဲ့အချိန်မှာစောင်းထင်းနဲ့ငမင်းအောင်ရောက်လာတယ်။နီမောင်နင်ပစ္စည်းတွေပြင်ပြီးပြီလား။နင်ရောပြင်ပြီးပြီလား။ပြင်ပြီးပြီ။ဘာပစ္စည်းတွေတဲမှာလဲ။သူများတွေပြောတဲ့အတိုင်းဟိုမှာပဲစေးကောင်းနေဆိုလို့ကလပဲချမ်းနဲ့ကောင်းငင်းတော့ပဲတဲယူသွားမယ်လေ။နင်ကသွားဖို့တာမဟုတ်တော့အလေးချိန်များများဘယ်တဲနိုင်မှာမလဲ။အချိန်၃၅လောက်တော့တဲနိုင်မှာလေကွာ။တဲနိုင်တဲ့ရွေးတဲခဲ့ပေါ့။လမ်းရောက်တော့လေငါတို့၃ယောက်ကဝိုင်းပြီးတော့ကုသေးပေးမှာပေါ့ကွာ။ကျေးဇူးတင်ပါတယ်နေမောင်ရေနင်တို့၃ယောက်ခုလိုလိုက်ကြတာဆိုတော့ငါ့အတွက်အဖော်လိုက်ပေးကြမယ်ငါသိပါတယ်ဟာရပါတယ်မြောင်ဝင်းသူရေတယောက်ချောင်းရှင်တယောက်ကအကူအညီပေးရမှာပေါ့ငါတို့ကျေးဇူးတင်ကြမလို့ပါဘူးဒါကြဘဲတော့ခရီးထွက်ကြမှာလေဒီကနေ့ည၃နိုင်လောက်မှစထွက်ကြမယ်လို့ပြောတယ်မိုးတစိမ့်စိမ့်နဲ့ဒီလိုချိန်မျိုးထွက်မှအဖန်စီနောက်ဆက်တွေနဲ့ကင်းမှာလို့ပြောတာပဲသူတို့နဲ့ဘယ်နေရာမှာတွေ့ကြမှာလဲနင်ရောသူတို့ဖွဲ့နဲ့လိုက်မှာလားအားလုံးတူတူသွားကြမှာမလားငါတို့နင်တို့နဲ့ပဲတူတူသွားမှာပေါ့ဘာလေနေရငါနဲ့တူသွားမှာရှုပ်တယ်လို့ထင်နေလို့လားမဟုတ်ပါအောင်မြောင်ဝဲသူရေအတူသွားအတူလာတော့ပို့ပြီးတော့ကောင်းတာပေါ့ညနေ3နာရီလောက်မှထွက်ကြမှာဆိုတော့ရွာလယ်ဘက်ကအိမ်တိမ်မှာစူးကြမယ်လို့ကိုကျော်တက်လာပြောသွားတယ်သွားခင်နေရင်တော့နင်တို့3ယောက်ကိုပါငါ့ကိုပါဝင်ခေါ်ကြပါအောင်ဟာအေးပါနေအရာနေပဲစောင့်နေနော်အဲဒီနောက်မှာမြောင်ဝဲသူပြန်သွားလေတော့တယ်အချိန်ကမိုးကမသေးတော့ဘီအမောင်ရိပ်တွေကတော့ပန်ဝင်းကျင်တစ်ခုလုံးဖုံးလွှမ်းထားနေစေရှိသေးတာနီမောင်ကြီးတွန်းရအောင်ငါတို့မြောင်ဝင်းသူကိုဝင်ခေါ်ကြရအောင်ပါနော်အေးအေးလာပြီနီမောင်ကမိဘနှစ်ပါးကိုကြော်ပြီးရင်တော့အထုပ်တွေကိုလည်းအိမ်ပေါ်မှဆင်းခဲ့ကြလေတော့တယ်အောက်ရောက်တော့ကြည့်လိုက်တော့စော်ထီးနဲ့ငမယောင်တို့နှစ်ယောက်ပြင်တတော်နောက်မနီမွေးနေရမှာနောက်ထပ်လူတစ်ယောက်ရက်နေတာကိုဝိုးတော်ဝါတွေ့လိုက်တယ်ပထမတော့မြောင်ဝင်းသူပါတပါးလေးပါလာတယ်လို့ထင်လိုက်တာတေတေချာချာကြည့်တော့မှသူမသိတဲ့ယောက်ျားတစ်ယောက်ရဲ့ပုံမှန်တရံဖြစ်မှန်းသတိပြုမိလေတော့တယ်မင်းတို့နောက်မှာဘသူပါလာတာလဲဘမလေးဘသူမှမရှိပါလားငါမျက်စီမာတာပဲဖြစ်မှာပါအတန်ကြာအောင်ရှောင်းမီတီထိပ်လမ်းပေါ်မှာဘာမှမတွေ့ရပြီ
ไอ้หลูตัวนี้ยังมาบีงั้นไม่เอางะน้าเก๋มาจากคณะเลจีนี่เดียวด้วยสอดที่อ่ะงั้นไม่เอาบ้าเจ้าน้าเก๋มาจากคณะเลจีนี่อะไรงารู้น้ากับกับปลาอะไรเชิดดันลูลูจารามลูเลจีนี่ละไม่มาจามีอยู่ละฮะงารู้มาจามีเปล่าไม่อะไรก็เชิดดันกูเปลี่ยนจากเปล่าเล่นนี่เปล่ามาบีเล่นนี่ละโมบูงาตีตีช้าช้าลูเปล่าละไม่เอาไอ้เมนูนี้เอาปลาตีท่าเปล่าน้าทำจีจ้าปลาละ แต่ถ้าน้าทำจริงๆมาแต่เราหน้ามากับปลาอะไรแต่ช้าเชิดดันจะคือกูว่าแต่รีบยังไม่รู้ที่ยังไม่น่าจะยาวใจเลยดีนี่มองอ่ะแต่ส่งที่ยังก็จะไม่ได้ด้วยข้าพ่อพ่อทบอมอยู่เนี่ยงั้นเราต้องยกขาขี้ทว่าแค่นี้หรอมาจับลุงยกก็ไม่ได้ตัวปูปีทารอกงั้นเราสองสาวปีบุไล่ลาเล็บเช่นมาบอกว่าเอริสก้าวจารอจะเนี่ยยังมาใส่ตาตายายาตัวแห่งชิลิโรเร่แต่เราเนี่ยยังไม่ตัวเองเชื่อกูยาวตัวลิโรเร่ แต่เราเลี้ยงมาไม่มีรูปเยสิเรโกเลยปุ๊บตั้งแต่แลนด์ดันสตาร์ลาจ้าเนี่ยแต่เป็นเรื่องเนี่ยองค์สันสันชีเดชันจะทำงูยาวเจ้าค่ะโชคดีวันไหลลีดอเร่ไปดูเรื่องนี้จอเจมามีเงินตัวเก่าเมียเนี่ยขามารอเนี่ยสาววันตาตัวแห่งชีลีเร่เงินตัวเราลาบีละไอหมอจะไปเอาทั่วไปชาทับไปเอาขนาดน่าจะเบาแต่เจ้าแต่เราต้องยกกายอ๋อเนเน่จะรู้ไรไหมพอรีเวล่าเข้าไปงั้นเนี่ยเดี๋ยวจะไล่แม่มาลูกคอร่า ดีขี้มีว่าเขาจะเอาคนเนี่ยเลี้ยงไปตัวอะไรสุดหรอลุงยาลุงเต็มกามุนอ๋อจะมาเที่ยวเที่ยวไปไล่เว้ยมาเลยเนี่ยเลยฮะงาเที่ยวลูกป่านี่มาเบ้ป้ามีอาสวยเสียชีเดลุเลยแต่รู้ไหมเขาเป็นเนี่ยเที่ยวที่ไล่เข้ามาละฮะมาไล่เว้ยมาอูเอพี่อาตัวนี้อัดอะไรด่าสุดหรอแต่รู้ไหมป้ายเนาะจะมาเล่นไล่ตัวเบาอูไอ้ลูกเราไม่เลิกป้านี่แต่รู้ป้ามาพี่เมย์สวยนอเลยเลี้ยงสโลว์ไปขอตัวมาเมย์เก๋ไอ้มามาทบุรีชาบีอ่
ขณะจารอจอดได้มาเอเยต้าท่าแห่งเนี่ยเป็นยังลาบีรอเก๋ใครทว่าจ้าแม่ตุรีส่งเลยยาวจ้าบีสุรอเบี้ยวเสียงสี่อารีจูบีรอเบี้ยวท่าแม่อาลูน่าทางจ้าบ้าเดี๋ยวเขาตัวแม่เขยิวเจ้ากาแม่อุสังบีรอตัวมาท่าจังไล่จ้าแม่ตุรีเจ้าสี่เส้นในใจแม่เล่าจ้าแม่เจ้าสกันน้ำมาทางแม่กูที่อยากกูโลโลอันยันเนี่ยด้วยตอนนี้ตุรีอาลูดูข่าวจ้าลีแม่เจ้ากาอุสังตัวเรื่องแล้วมาตุรีอาตาสิบิวปีเลี้ยงลูกพัวเจ้ากาแม่ทางวัน
about to Jayla. A cookery a pumul in Piozano? The bomb to ye, a cookery a deep when emalai penny, gozies and echo don yari. Ge, Telopiele, along the boat to resuro, Mana dona ima kaisa tatame, a curon ashia de yitamo ele tabao. Telopio so got jotting a can drink of young with dolly rode. A ting up mana by lina I can she tibi. Nima notary eyama tazabi, Mimi tobo rigo piensinga, ne ema satin tatali rode. Yawindu. Nay, totally daily name, a room, ya bibalaha. Shava in Nimoye, Ninomale, totally bala taravili. Tabi met Nenero Kubilu Yavariha. Every tama, jotting out now, yawla biro. Yawindu, taimoni villa. Nay, totting out, Billy, Maku tampiba meha. Shavari, tamaba da tama tana mari. Kaya kuma sabe she did. Shema dita and yadi sore kayri piyama. Biba, lia togunga tampiba me. เปียวเปียวซูซูเนี่ยญาเวนตู่ท่านมาอถุตะทุกกูซ้วยอยู่ไปท่านตั่วตั่วลียานีมองเลนอกแทบามาไม่เปียวตาหรอบีนีมองโนต้องหยอกกันรออริแลนคยีตั่วอตรีจวงอะเลไม่ใช่อจองเลไม่ตีตีเดตั่วเวซ้าเสียปะสันตะยามาปามะลาจาบีจ่อเตยะเลตรุเนตีจ้วนเขมมุไม่ใช่เดตั่วจังจาวินอยู่ไปเจไม่ใช่อตรีเวลุเลไม่ยาบีดาจังไปซ่าซ่าเนเมเตเนไม่นีมุยเนียมาอถุตรีกูฉะไทนาจาลีดอเร ขณะจ้ารถตรวจต้องยอดทายในเดือนนี้กูยังเว้นตัวยังลาเร่ตัวมาเลยเทมาเกาเนื้อตัวจะเรียบปลาลาเร่นี่มองโซทิงก็ไม่เอาเนื้อตัวงาเกาเนื้อตัวเวลาเกเรย่อซาจ้าเนี่ยมาภาษาปลาลาลุลาแต่พี่ฮามาไม่เปล่าเลยจะพี่ไปลุยลาลาเลยสีเตสียจุ้ยเวลาลาเปล่าฮะประตูอัดดาวเวนแคมเปียเลยก็จอดที่อัดดาวเวนแคมเปียเลยมาซาร์เปล่าฮะฮึไปลุยงาเนื้อตัวจะเมนต์ตัวเวลาไปเลยฮะ เนโน่ต้องอยากงาเอาใส่โซนี่ใจมั้งล่ะงาหูลุเนี่ยย้อนจันทร์ลุย้อนเรียนเช่นนี้ลุล่ะฮะงาไอ้ลุนี่ปีมาคุยยัดแต่ตัวยามีเนโน่ตัวเล็กคุยไปลุยามาปองเนโน่งาเอเซตนามาตีเบนี่อัดเทลเวนี่ใจเนาะงารู้ว่าเนี่ยเซตนามาตีลุมาเข้าเปล่าฮะงารู้ด้วยจ้าเนี่ยมาจุ้ยตีมีนี่มาสู้ลุบ่าเก๊ะเนี่ยเดี๋ยวเราเซมาคำเช่นนี้เลยเนโน่อยู่ลาเรกาวเนี่ยเด็กกูงารู้ต้องอยากสบายไหมถ้าไม่เมย์จะคุยรอชีเนาะอัพยามาจุ
จะรู้เปล่าสบีนี่มั้งอ่ะยามวันตุเลเทมาไกทาร์เรกเอาเงินเท่าตัวเรื่องกูแล้วอยู่บีหุ่นยาซาดาวเดคาจามายามวันตุเย่เนี่ยนาลีมาจังเลยจีเนลาลีโรเร่เชโก้เคยสั่งจานเนี่ยมาโรตัวตัวแบงค์แคลมยูมาฮอบีเอเนียนยาร์เรกลังอุดาเพื่อจอดตัวจานยาลีโรเร่แล้วมาจังลงจีสักแห่งอุจจาระคามาโรแล้วนับปีมาชีเดจังลงจีบอมาเท่าเนตรีปีสายทาร์เร่ตรีเชโร่ต่อใจวีเอเนียชีดีตั้มมาตอนแล้วมาตัวจ้าบ้า เอริซาจางูประตูอ่ะยี่ท่าแกแม่ไม่ตีตีต่อเลยเอริตรีเบซาริจาวใส่เทมาโซยิงสิพิจารีจังลงใจสักคำมาโลเนคาวาดอริดเวมาตัวจ่ายลีโรเรย์ยาวเวตัวรอเมงกลีพอริชีเดนิยามานีเดนิมานัววาริโกจันทูงับย่อยจีริโกอโมเดอากาเยอารอเต็นตลาดรอบเชตโลกาจาโมยาดีเชเดดวนเทนเซาชายาดีมามีมวยยาราโรคาลีเร ยาวไปจะยาวได้ใช่ไหมชอบเยาว์ซาตาบีมีบ่มามีบ่เงินเนี่ยแต่ยี่จะมาเอจาร์เอานี่มาว่าจะรอในเอ็มเปียวไปเนี่ยเอริคยิมิโกะเอเยสโซบีไลลาร์เอพิโกดาจุยจอนิมิลิโรเร่จะรอเนี่ยยาวใช่ยาวได้ค่ะมาไม่กันในเอพิโอตัวเซนจะส่งที่เอากะลาโนเรดแบบเปียโนลาลีเร่โมกาซาจิโกะชาวนาบีขมาวันจิโกะซาวทาราอุมิโนในเลวายงะเมเกะชางกุยามาทารุโกะอุกุญิปิดตัวในตัวแมนติลิโรเร่เฮ้อุจิ งาซานิลูเมนูมาซาเซียเชนจุยบางกว่าฉันรู้มาหรอมันน่าสาบีสาบูทาร์เรทำไมจะเนี่ยงับีร่างไม่ชีเดียบยาชีดาวไปบอกว่าอาสาบีสายใหญ่ตัวบาบีจะแท้อุยยาเบลตัวมาเลยเมนูเนี่ยดูบอกว่าเนจ้าบักตัวบีมังคุเปียสียามูลางามารอยังซาเซียเปียสีบ้ามาบ่าวถ้าเนี่ยมีอุยเย่ที่เกี่ยเนี่ยมีบาบีเนี่ยฉันรู้เราไม่ติดรู้ไล่ลามีดาน่าจะตัวบาบีบยาถ้าแท้ซาสุเรลุมาเชมาเนียวเนาะ อุ้ยยังเสียภาษีมาบ้างไหมเนี่ยภาษีสัตว์มาเลยฮะพอไล่ลาลาบ้าฮะประตูเนี่ยพอไล่ลาหรอแม่เอาตัวตีมาปะเก๋ตัวเอาไหมฮะเอริใช่ไหมสอนที่เนี่ยงานไม่เอาหนูวะไอพี่ยามาเปียโนลาจากอีโรเร่นี่มาที่เอาเทปประตูเนี่ยจะกลับย้อนยังเลยนี่เลยอะเมเกะช่างกูมางารู้ทุกที่กูทำไปตอนในอุจิยังลาไปอ่ะทำไมลาจังลูงารู้ชีวิตทำไมไปไล่เจ้ากว่าแต่ลูกสุกาจูจังเปียวเปียไล่จ้องาเชนเปียวไม่สวย งั้นเราเคยมาช่วยแข่งอ่ะนั่นเราเองแล้วสว่าเจ้าบลูอเมต้าปูบีบีอากูนี่ต้องให้ลุงยานอกจากเขาเข้าไล่ไปอากูนี่เป็นยามยาลามติอยู่เนาะไอ้ลุงสุ่ยเนี่ยปกเก้าหน้าบอกว่าจะรู้เปล่าสุกาต้องยาวตาไอจักลีโรเร่แล้วตอนนี้มันน่าไปมาเบ้จะแค่สักแค่มาซาเจนช่วยใจจะนี่เราเคยใส่แค่ใจยาในยูเจงูยาวจอไล่เป่าชาวนาบีกูยาวตัวเราไอริชาวตัวไว้มาสักแค่ใจยาเปลี่ยนใจบียานี่มานูเล่เจดลงทุยยาเปลี่ยนจักลีโรเร่ อันนี้ตัวเอ็กแคเคอรี่กูจบแค่ตัวจ้าปีรอน้องสมาร์ตรู้ตัวลูเรนในจ้ากูยาวตัวจ้าลีโรเร่จังตะลงบอกมาในจ้าแม่ตาชาทารีเนี่ยมาพี่เป้มาจ้าปงจ้าบูโชริยาเป้มาจ้าปงจ้าบูด้าจ้าเอริจังกูจ้าปงจ้าลูนั่นไม่ปีทาราแล้วเคยมาปลายทานามาเซซีแข่งยาปีรอมาโชริยาในจ้ามิวลีเชดีในเอ็งจ้ากูยาวจ้าเร่ในเอ็งจ้าว่าจ้าเนวิ่งแทร์จ้าเวนจ้ามาชิลีเร่ เอริมิวเลมาเบ้ไม่มีรูปอะไรเปียซีริโกช่างชาจาเร่โชริยาเสียเดริกาซีเป้ซาเรเปียซีริโกเซโนพิอาบิโรเวยูเร่นิมาอยู่ลาเรกงเจ้าดิวเลยยังวาเร่ทวิเมเล่ตัวจ้าเร่ซีมิวมาฮอบเพเน่ตัวเสียเดริพิเดปเซซีเนตายังใจยังลีโรเร่ตัวเสียกามูเปียซียังยาเร่จ้าเต็นจัมโบงวิโกงวิตาจิมาปีเบเน่ตัวใส่มายาวเน่เปียซีริโกจัมโบเต็งเวเปียชิอาจนาพิอาบิเร่ นิมานุอยู่ตัวเรียบเสียริโกเสนาเวปิโรแล้วก็นูจะมาคงเปียเสริโกอันนี้จะยังทารียาแล้วก็นูจะนักขามีปีนิมานุจะการอนักขาชงเพลียดอเร่จอดเจนที่เอาการอตัวเนตุปาลาเรเมงเลดทุกข์ขอบีทัดตัวยามีเอาเวนตุกเวนเอเยมาเลดอเจเอริเทงอาซาบีจอดเจงอมาจุยาโรบีตัวหาเนเองจังมาลูติมยาโซมังคุตมาติยาเพียบีเดชาตุมาสุธาเนลันนักการตั้งใจตุรีเนปีอจวนตะเวนเพียเดดู อากูเล่มาเล่มาเวเน่ไล่ลาเร่เมงเลริโก้ข้อสั่งตัวเปลี่ยนลีบีเอริเมงเลริยูลาเร่เปียซีริโก้เป็นช่างเป็นนิดละจำมาโมโหยโน่แต่ชาบลูอาจารย์ชินิตเลสุระประตูมาไม่ตีใจอาบีบาลูเลสุยแล้วจะช่างลงอาจูดกว่าลาเกจาร์เร่มาโคตมาริมาในเอ็งดังอยู่ยาวเด็กขามาโร่ไม่มีรูปเปียซีริโก้ไล่ลายยาวชาในเจดวะลูซูเกตัวเจน่าเปียปีรีนิมังซอทิงอเมย์เอาเนี่ยยาวเวตุรัวโร่ตัวรูปเปียซีริโก้ยาวชาบีเอริมายาลาเร่กงเปียซีริโก้ทบุตยูกาเชงเกว
ก็ยามาไปยาตัวนี้เนี่ยเอเอซีเซเว่นนี่รอไหมงานเล่าพี่ย้อนว่าเต็มยังจะมูฮะคุณละด้วยจังมาไปตีอารุเร่แต่แกรอเซนซาที่ไม่สวยที่อารุเร่เรามาเข้าเป้างานรัวลุน่ะก็เนี่ยพี่ซีริวแต่ไปแอนเนียร์จานี่เป็นแบบแบบแทนโบยูลาบีแต่รู้สิยาวตัวมาแต่รู้พี่เดซีเนี่ยไปจานี่แต่เราภาษาญี่ปุ่นเนี่ยแต่เราไปเรียนพี่ซีริวเซจีจีเนี่ยเป็นยูอาทีเร่แต่ไม่เนาะก็พี่ซีริวชอบซีเนี่ยเป็นยังไปแต่รู้พี่อาพี่ซีริวแทนโบจีจีเ
ตรงลงมาไม่เข้าตัวละฮะเอ๋ลูกพี่อย่าอารมณ์อะไรแข็งใจเลยดิจะรู้สึกกับพี่ในใจสิอย่าไว้ใจลงมาแล้วนักการทารีตั้งใจดูเลยอย่าเสียบเอาใจอะไรด้วยอารมณ์ที่ดีอย่าพี่เข้าเลยเอรินยามาสุยาเสด็จมาชีเบนีแล้วก็โน้เมมูนีเดียด้วยนี่อาดาวเจ้าหนี้อะไรใช่ไหมมิวแล้วนักการเงินนี่มันโน้เลี้ยงเสียวสั่งลาบีอนามาอย่าไรดิเมนูเลี้ยงไรเขี้ยบ้าโจโจมาบาเบียชิลูเลย เมนูว่าสุยาเสด็จเนี่ยเสด็จไปชีเรตโชว์รีลูทเรนเปียตัวไปไหนเดะแต่เจ้าเงาเนี่ยไรเขี้ยขมยาลูกมาในวินเทนเนาะเจ้าตัวอยู่ตาตาเล็กใหญ่ซาตานี่ตุรีดาริงามาติวทเรนเปียตัวปีรอแพนปีรอเสียมาเวมาหัวเนาะตาตาเมหัวเนาะตาคาเรตุยเบจะลงใจเมาเงาในเมาโนเลียวเกอเสียบออกมาขอชาตัวลีโรเลยเสียบออกมาเชนี่ตุรีมาเอ๋ลูกอพยพจะตุยมาสุยเนาะตัวเราด้วยมาสั่งใจเราตัวลู สามยี่ร้อยสามเอ็มยี่ร้อยเอ็กซ์จะยังเข้าใจลีโรเลยและนักการเมืองตัวเรียกูต้องสามสี่เดือนวันลงใจยันเด็กคนเรียกูข้อตัวกาตัวลงในการยันทารีอาการเด็กคนเรียกูเทลายลีโรเลยเพื่อชาติว่าชาอายาต้าตัวตาอย่าเอาไว้ใจลังมาเจ้าจึงกูจอดจึงยาวลายตัวอาสาวเดียวกูมาลายเด็กค่ะเอริสังอาอย่าเว้นตัวกูจะเอาเทคข้อตัวบีจอดจึงเสียบบุบีเลยเนื้อตัวเรียกจะลุไลล่ะปลุกเช้าเลยมาติว ดีใจมามานาจิมลีเนียมยาวเวนตูอารมณ์ติดตัวจ้าลีเมงาเสียดนาเนกเก็บไปมุลาระนิงาเปียวเราและแข็งไปเมื่อสุยเนนูเลี้ยงสลงกูเก็บไปเมลีเนี่ยป่าวเวโฮต้องยากกูอัตมาตีสิเจย์งาเชกูและแข็งไปงานนั่นละทายาเมเก็บไปลุเลยจารีอารมณ์นั่นละชัสรางาตีบีตาจอดเองทีมาเชเชเมเปียวไลเมงารู้ตัดฉันเลยแต่มาตัดฉันเลยนี่เนลูสตายอยู่มาชีเอลูมิวงาไปจอมาละไม่ทับหูฮ่าฮ่าดีสักเอาตีตีจ้าจ้าเส้นซาบีมาเปียวราละมยาวเวนตู เฮ้ดังอาสักอากงไหมทะลุส่วนเลยนี่ใช่ไหมที่เอาเช่นทบิโอตับยามีทะลุพี่ก้าโจดิงาข้างสองเราเดือดกูแต่ชาปาตาสักการ์เนี่ยพี่ไล่ยาเอริกข้างสองอ่ะตัวลุนี่เอากูนี่มันโน่ต้องเอากูจูเน่เดียวอพยงกูเข้าทางไหนอ่ะไม่ไปไล่ลีโรเลยเอริกข้างตั้งใจดูเดียวกันแต่นั่นเนี่ยเช่นทบิจันเนี่ยเดียวกันหน่วยจูเน่ต้องเอาสลังกูและพี่โจดูกันอพยงกูเข้าทางตัวลีเลย แต่เราต้องยาวกูโฮต้องสักกูขอตาบีเดียวเช่นทานเนี่ยเข้าตาปลายเอ๋ลูกของสาวงาอเมย์ไปไล่ยาถ้าจะเลิกกูไปอยู่ต้องสักกูขอตัวเลยไปเลยเนี่ยยาวเวนตูนิงาลูจะเนี่ยผิวปีมาละงาอ่ะคุณจะเจนตับยังไม่สวยนะนิงาลูจะเนี่ยผิวจะตะลุ่มยาวมาเลยปะนิมาโนกูโจโต้ไปรอคอลาดูเนี่ยมาเดียวกาตะนาโกเลยทาบีเดียวกาดาวไกนาระเจเน่ไม่ได้มวยยาเด็กขายยาไลเด้ เอริเนียมามีเรื่องอย่างนี้เนี่ยวินิเดียด้วยอามาอีกาจานี่เดียวเวนตัวมานิมาโนกูโจโต้ไปรอข้อต่อหางแล้วมีเนี่ยขามาโรพี่ลูกอยากพิสิโรอาลงตะกูเกจิเนี่ยตัวมาอันนี้น่ะขยำล้าลุจุไลตีเดียวทวิเมเอริเอตุยกูเชเชนพิ้วเชเชนตีบุยันตาเซนซาไลเดียวดาวซากูยังเจ้าค่ะจะเอาการนิมาโงชิกูเข้าทวีจะเนี่ยเดียวกันจะเอาไปไล่เดียวนิมาอ่ะเนี่ยสิกูไม่ทาร้องเอริเข้ามามันยังเล่นเนี่ยเชนี่จะคุกเวลาเลย จานี่เขาเห็นเจนี่ยืดตัวนอกกันนี่เชิดันตาตาปอลอะไรด้วยเลจิไลด้าถ้าจ้าจ้าไก่ทารีตัวย่อตั้งหน้าไก่ทารีตัวเลจิไลเด้อมาวิจานี่เดาซะจะนิยามาลูกเดียวกันยันนี่ด้ามีนาโกมีย่าละอ๋อขมายวันจิโกแค่ใส่ใส่สาวทาปีรอโมกะอเมจิโกจะโกลงชงทารีลูเมจิตาเพียบไปเลยขมยาประตูเลยงั้นนั่นไม่ยานั่นเราเองอ่ะตีลายยาค่ะตีลายยาค่ะตัวพาตัวมติวูที่นี่อาพาลาเราด่าเลย เมนูเต็มสิบปูเป็นมือจะลุลุลุยามเลยล่ะที่เนี่ยมังอารุปตัวมาเอามาดูเหมือนมูจะไปไหมงารุเมนูตามมาเว่ประตูเต็มแล้วจี้อะไรบ่จะลุพี่ก้าตั้งแต่มากะตั้งแต่เนี่ยเชิญพี่รับเยอะจีอันนี้แกเยอะจีด้วยตั้งแต่จีสังอ่ะเลสยาจังมีชีวิตตัวสีกามูตีลายยาขามาเลจ้าตัวเจมีชีวาเบเน่เชโกสับพี่รับจูลาร้าเอริกามาจ้าไก่ทารีตัวจ้าเนี่ยพี่เข้าใจ อนามยามิคามาบีตีลายยาคาชะงานีเลดเพชรชลาบีจ้าไก่ทาตุเยเลโกกุกายอปโปกุเซนยาวไลเด
ดาจะทาลูดจะทาเพื่อตัวเองค่ะอ่ะปอมอยากไปไกลเป้าชาไรดาเอริกาตอนนั้นกันทายตัวตอนนั้นเนี่ยทับเย็บยันเองทายทายสุริอาจารย์จารอเจดเรามาเจงเกเรกางสังลูเดตัวเจ็บยังอุชลาบีรอโอบาลิโอเฮกังรีดาเนี่ยเข้าตาบาลูเปียวบาลยันเองป้าจังตอนนั้นเป็นยังไงดีน่ามาเมย์เมย์เลยนี่ชินยามติจาวละต่อจากตอนนั้นจารันเนี่ยยาวลาจารีเมย์เอ้ยลูกอบเปียวเปียวมาจากเกมาบีต้องสักการีอาจารย์เนี่ยจีเนอเดนชลาเร อาสุรีอดันใจด้วยต้องเจอตัวกางสังมาสวีสวามเพื่อตัวละเฮ้ยกังรีหัวมาบาดเจ็บนี่เลยตัวจีจ้าจ้าเฉยนี่ไม่ให้ยึดหลักเกจ้าจะรู้อเมย์เป็นไรจ้าเนี่ยน่าจะเล่นอะไรกันเนี่ยก้าต้องสักกูเปียตัวจ้าเลยมาจากเกมาตอนนั้นตอนนี้โอ้เฮตอนนี้จะเล่นยังไงแต่ตัวเปียเนี่ยโชคามากางสังเราเดือดตัวตบเบาตัวเลยด้วยเฮ้ยอารมณ์ตอนนั้นดูเส้นเต็มเปียจ้าต้องสมัยยันตุยาวหนีวี จะรู้เปล่าลงมาไม่สมีแต่หน้าแต่หนุ่ยจ้าเอริอันนี้จะไว้มาชินีเดียสุญญ์เสตานุยาวลาบีรอต้องจะดูสักครั้งว่าวงเปียกแค่จังเลยหรือใจใส่ในเดชมาแต่หน้าแต่ในอดันเฮตันุยสุญญ์สวาปอชลาเร่ต้องจะดูริมาสุญญ์เสตาเอาไว้แค่ยังเรื่อยแต่หน้าเนี่ยเปลี่ยนเปียดูเปียทว่าเปลี่ยนจูซาตัวจูซาเนี่ยโชคช่วยนี่ลีดาเอริเทนิโกอควงกังอยู่มีเอาเวนตัวนิมานุชยาเบกุไม่หยุดพิลีเร่ คุณเล่าส่วนใหญ่ตั้งขนาดยาวไปแล้วมาติวแต่รู้พามันเพียบยาวจริงๆเนี่ยแต่รู้เลสใส่เทมาเจ็บพี่รอสุดท้ายในมีดาเอรินี่ยาวเจ้าขามารอโจโจทาเลียมีเบียนประมาณเลี้ยงนี่เดียนิมานุต้องยาวกูหัวจะว่ามียาวเลยหรอเร่นิมาสวัสดีงั้นไม่เอาเนื้อผ้าเพียจ่าตีเล่ผ้าเพียจ่าตีเล่ยาวไม่ถูกละงั้นรู้พามันเพียบุแต่หน้าตาในจังวันนี้จ้าละฮะดาจ้าวันตาตัวพี่รอต้องยาวสลงงูโจพี่ไปแล้วเลยหรอเร่ ต้องจะดูสักแค่โน้ตสักกะวันหนึ่งบีงารู้ที่เนี่ยทวีใจอย่างสุดเย่จะรู้เพียวสุดใจเมื่อต้องยาวตาเปียเนี่ยเลยอยากกูทวีใจเลยเอริเทมาต้องจะดูสักแค่งูยาวหนึ่งเดียวจะมาเลยเอเชนี่มาเก่าในด้วยโทนี่ยามาทวียาวเลยหรือตัวนี้เนี่ยสุยาสตาร์ริลกันเนี่ยหรืออ่างพี่นายตัวเลยแต่ช้าอันนี้ละการรอมันเลือดดรอปไปจีตัวทวีเรียนแล้วพอมาไม่แม่แต่จะอยากยันนี่ละถ้าจะช้าแล้วงานนี้เลยพี่ยังโจ้ใจยันเอาเลยไม่แม่แต่จะอยากยาวหนึ่งอย่างเลย ขมยาประตูเลยตีลายยาค่ะป้าเจ้าเจ้าหน้ากูไล่หนีอะไรไม่เสียอจุยต้องเสียชีโลปอกว่าป้าจุยเลยนั่นเราเองมางาด้วยลาปูทาร์เอเมตาวเมนูอยู่ปีจอดชะซากีระไม่มีตีลาเอริอจุยไม่คูเปียนไปยามีจะรู้เปล่าเนี่ยเชื่อได้ยาวทรัพย์เลยหรอเร่เอ้ยรู้ทรัพย์ตัวเล็กมันรู้ไหนโนเวเน่ตัวเปียนแล้วพ่อมาไม่แม่แต่จะอยากยาวเนี่ยเนี่ยไปน่าสมาตัวยาเล็กชะเนี่ยไปจอดเจ้าขมยามาชูมาลาอัตเตอร์เปล่าตัวยาวเลยหรอเร่ เอเรทีมาเป้ต้องจะดูสักครั้งเลยสุยาสุดากาเต็มไปเปียนเอาตอนนั้นแต่หน่วยยิ่งจะตัวเกโรบาจีตอนนั้นเทมาเป้เนียริโกจอมเชียบยังเงยใจยาน่าสงมารอก็เลยเอาอยู่ในนี้เดตังโอชิยาโกเจียวเคจังลีโรเร่ตลอดระยะสั้นมาสาเสียมาปาโรบีถ้าจะโซทีเนะไม่ยาวงาสาบีสาบูอตีเนนตัวมโหอตางาจะมีมิวยังแย่อาชาทว่าจะลีโรเร่นี่มา เนโน่ต้องยาวสลงมาพาพี่ซีมาบาร์เราบ่เนาะเข้าใจงาด้วยเนี่ยคุณลูกเดี๋ยวใครเอาจ้าละงาซีมาเก้าเมาฮะถ้าเกลือด่าเนโน่จะกู้เพื่อตัวเองงาเราไปรู้มาพี่รู้ยามมาไม่หอบผู้ฮะเพื่อได้มาไม่เลยฮะการที่ยาวไปปองงาเราเรื่อยตีมาเกล้าไปมีบ้านเรื่อยแต่เนี่ยตานี่เลยจ้าสุดโต๊ะไปยังลูกเขยจ้าละจูมยังไม่ยาวเลยพี่ยิ่งมาส่งยาวเลยถ้าเราอัตมาตีจ้าตีลูกโตตีเดี๋ยวเนโน่ไปดูลากี่ยาเลย นี่มองอาจารย์ส่งพี่ไปยังไรอะยังเว้นตัวมามีอาสวะเอออันนี้ละงั้นเราจะต้องลงทะเลลมอยู่ไปจอมมันเล่าตัวเราส่งเท่าไรบีนี่เอาไปลงเซกูทะเลนี่เราเว็บบอมยังเว้นตัวเย่มาเก้ามันมาตีลูกเล็กแค่ไม่อาจจะคุ้นลูกพี่อาระมาเก้ามันตีไปสุดหรอเว้ยว่าอยากใช้ยังไม่สุดหรอปองั้นเราอยากไปยังด่านเนี่ยกูจะงูกับยูไซไปเล่าตัวไม่รู้เซกูไม่ดีงั้นเลยจะรู้บ้างเว้ยถ้าพี่ไม่อภิยามาจะมาหรือรอที่ตัวต่อเซกูมันนี่บ้านเนี่ยยังเว้นตัวเย่งั
ตัวกูยี่ปีไหนมาเลยโหนี่เอาดอกมาติวตัวนี่เอามากูยี่ไหนนางมางาดอกนี่อันยังยังกูยี่ปีตัวมาไปเลยเอ้ยลูกปีเปียโนเลยป้าเว้นเจียนจะมีเงินจ่ายไหมเนาะป้าเว้นเจียนสุราหรอเปียวมาบ้าเว้ยมาเปียวสิเจียนเนาะตัวกูเลี้ยงไม่ชีโร่ละเปล่าเลยจ่ายมาเลยลูกจีบกูเปียวไปเนี่ยเนี่ยงานเนี่ยแล้วถ้าเปียวอาจจะรู้เนี่ยไม่สวยประตูอามาเปียวเรามาไม่พูดเลยจะก้าวไปเรื่องเนี่ยเปียวบุษย์กูท่าเลยจ่ายมาไป ทำไมตุ้มยังไม่ได้อันนั้นใช่ปีหาจ้ามาสูรุมาเปียวไปเนี่ยนี่กี่ราอะคุณรู้มาเข้ามันตีบีมั้งล่ะตีบีเลย
dajang pun biar apa, nanti bawa apa lule? Bahaya biar apa le? Jauh kau bawa, tapi bawa tuan tuan, macam tuan macam bawa. Ngan ni nak muiya ziyong ni, ni mesti naung la. Yang mesti lulu rosi bare, tapi me bezaga biar apa kau napa? Shuaiyao zhao pei you biao biao, ne si sen zhen lu si sen bo ha, ngan lai kan ma mei. Di zhe ka zha ma bei si yi ya ru de, di de bei gong yang lai ke da, de cha zhu mian mian bei mei, ni mian dao ya ra ro, wan da xia gang song ma bei. Zhe lu biao lai li ya, yang wen du a ba, ne ne cai cai biao lai li ro de. Di ne ye ghost story wo, chen yang ni tang le de sa bei ke ra ro, sa ye du bian ya di ba yi da cha de, na lao ei ma di la ye ka su de, sen wen sa bei ya a bai ne sa de mai ngu, tang le de sa bei ke ra ba. นักข่าวที่เอ็กโกสตอรี่วอลท่านมาส่วนนี้ประเทศไทยเซเว่นสาสีเมจังยาริวดาสั่งเลี้ยงเฉยทั้งเลี้ยงเปียงมาโม่สามเดือนจะชูอาเปี้ยเช็คเห็นจ้าบ้าอุลุพยาใจนี้ที่นี่สีจานนี้นู้นสไลด์ไปเช็คเห็นอาเปี้ยด้วยเจสุดเดมาริเช่